ອັນນີ້ກະເປັນອີກໜຶ່ງຄັນເນາະ ສຳລັບໂຕໂຍຕ້າວີອອສປີ 2012 ເນາະ. ອັນນີ້ສາເຫດຫຼັກເນາະ ສາຍເກຍນີ້ມັກຫຼຸດຢູ່ໝ່ອງນີ້ເນາະ ເພາະວ່າມັນແຕກເນາະ ເພາະວ່າອັນສະຫຼັກເກຍມັນ ບົດເກຍມັນມັກແຕກເນາະ. ນີ້ກະຫຼຸດ ຄັນນີ້ຍົກມາເນາະ ຄັນນີ້ຍົກມາເນາະ ຄັນນີ້ເນາະ. ຜູ້ໃດມີບັນຫາເລື່ອງເຂົ້າເກຍ ແລະ ເຂົ້າເກຍບໍ່ໄດ້ ເກຍເດີນໜ້າຖອຍຫຼັງບໍ່ໄດ້ ຄືຈັ່ງຊີ້ເນາະ ແລະ ເກຍບໍ່ເດີນເນາະ ເກຍບໍ່ເດີນ ເຮົາມາເບິ່ງຈຸດນີ້ໄດ້ເລີຍເນາະ. ສຳລັບວີອອສນະ ວີອອສສ່ວນມາກ 90% ນີ້ຈະຫຼຸດເນາະ ຈະເສຍ ບົດເກຍຈະມັກແຕກເນາະ ເພາະວ່າມັນກອບ ມັນເປັນພລາສຕິກເນາະ ພລາສຕິກບາງໆນ້ອຍໆເນາະ. ເພາະສະນັ້ນແຫຼະ ໃຫ້ສັງເກດໂຕນີ້ກ່ອນ ອັນດັບແລກເນາະ. ອັນນີ້ຄືສາເຫດໂຕນີ້ກະຫຼຸດເນາະ ມັນຫຼຸດ ເຮົາກະເລີຍມາທຳການນັ້ນເນາະ. ອັນນີ້ກະເຮັດບ່ອຍທີ່ສຸດກະຄືບົດເກຍໝ່ອງນີ້ແຕກເນາະ ຫຼາຍຄົນກະຍົກເຂົ້າມາເນາະ ບໍ່ຮູ້ເນາະ ແຕ່ທີ່ຈິງແກ້ໄຂສຸກເສີນໄດ້ເນາະ ແກ້ໄຂສຸກເສີນໄດ້. ເຮົາເອົາສຽບເຂົ້າກຶບ ແລ້ວເຮົາກະເລື່ອນໜ້າຖອຍຫຼັງໄດ້ເນາະ ຖືວ່າໂອເຄ.